ຊຽງຄຳ ເມືອງເລັກໆໃນຈັງຫວັດພະເຍົາ ທີ່ເຕັມໄປດ້ວຍທຳມະຊາດ ແລະ ວັດທະນະທຳ. ໃນໝູ່ບ້ານໃໝ່ຈະເລີນໄພ ຕຳບົນຝາຍກວ້າງ ອຳເພີຊຽງຄຳ ມີວັດພະທາດຂຸນຫ້ວຍສວດ ທີ່ສ້າງຂຶ້ນເມື່ອປີ ພ.ສ. 2524 ໂດຍຄູບາຄຳຫຼ້າ ສັງວະໂລ. ຄູບາຄຳຫຼ້າ ສັງວະໂລ ເກີດເມື່ອວັນທີ 23 ມົກກະລາຄົມ ພ.ສ. 2460 ທີ່ຈັງຫວັດຊຽງລາຍ. ໄດ້ຮັບການບັນພະຊາຈາກຄູບາສີວິໄຊເມື່ອອາຍຸ 10 ປີ ແລະ ໄດ້ອຸປະສົມບົດເມື່ອວັນທີ 28 ທັນວາຄົມ ພ.ສ. 2481. ຄູບາຄຳຫຼ້າຍັງຖືປະຕິບັດຢ່າງເຄັ່ງຄັດ ເຊັ່ນ ฉัນມື້ດຽວ ແລະ ທຸດົງໃນປ່າລຶກ. ຄູບາຄຳຫຼ້າໄດ້ບູລະນະ ແລະ ສ້າງສາສະນະສະຖານຫຼາຍແຫ່ງ ເຊັ່ນ ສ້າງເຈດີວັດພະແກ້ວ, ວິຫານພະນັ່ງດິນ, ເຈດີຂຸນບົງ, ພະທາດດອຍຄຳ ເປັນຕົ້ນ. ທ່ານມາສ້າງທັງໂບດ ທັງວິຫານ ທັງພະທາດ ຫໍສັນ ສ້າງຢູ່ວັດຖ້ຳແກ້ວໄດ້ 4 ປີ. ທ່ານກໍຢາກເຂົ້າມາຢູ່ປ່າ ແຕ່ງານວັດຖ້ຳແກ້ວຍັງບໍ່ເສັດ ນອນພັກຢູ່ໄດ້ພັນສາໜຶ່ງ ທ່ານກໍກັບອອກໄປສະຫຼອງວັດພະຖ້ຳແກ້ວ ເສັດປີ 2525 ແລ້ວທ່ານກໍເຂົ້າມານີ້ເລີຍ ກໍມາສ້າງວັດເຮົານີ້. ຫຼັງຄາຫຼັງນີ້ກໍສ້າງເປັນສະຖານີລົດໄຟກຸງເທບ. ຄູບາໄດ້ໄປເອົາແບບຈາກພຸ້ນມາ ແລ້ວກໍໃຫ້ສັດທາໄດ້ຊ່ອຍສ້າງ ກໍໄດ້ສ້າງເປັນສອງຊັ້ນ ມາພຽກກັນ ບໍ່ໃຫ້ຫຼັງຄານີ້ຫັກລ່ວງລົງມາ. ຄູບາກໍວ່າຊັ້ນດຽວບໍ່ພໍ ໝູ່ຄະນະສັດທາກໍເຮັດໄປຕາມຄວາມຄິດຂອງຄູບາ. ໃນທີ່ສຸດກໍສຳເລັດລຸລ່ວງໄປເປັນວິຫານຫຼັງນີ້ຂຶ້ນມາ. ວິຫານຫຼັງນີ້ສ້າງໄດ້ 9 ເດືອນ ແລ້ວກໍຕໍ່ມາທ່ານສ້າງພະທາດ ທ່ານກໍຫາລົດຫາອະໄລມາສ້າງຫົນທາງຂຶ້ນພະທາດ ຈະສ້າງແລ້ວ ທ່ານອາພາດໜັກ ກໍເລີຍມໍລະນະພາບປີ 33. ສ້າງທາດຢູ່ໄດ້ 2 ປີ ພະທາດເສັດປີ 2535 ກໍເອົາຮ່າງເພິ່ນໄປປະຊຸມເພີງປີ 35 ປະຊຸມເພີງທ່ານທີ່ອະນຸສາວະລີນີ້ ເສັດແລ້ວກໍເອົາອັດຖິຂອງທ່ານຂຶ້ນໄປບັນຈຸໄວ້ໃນພະທາດ. ທ່ານນັບຖືລາວເປັນລູກເປັນຫຼານ ລາວກໍນັບຖືທ່ານເປັນທັງພໍ່ບຸນທຳອັນດັບໜຶ່ງ ໄດ້ຮັບສິນທຳກຳມະຖານຈາກທ່ານ ໄດ້ມາປະພຶດປະຕິບັດຢູ່ ກໍໄດ້ມີອາຍຸເຖິງ 90 ໄດ້ ກໍເພາະບາລະມີຂອງຄູບາຄຳຫຼ້າ. ວັດພະທາດຂຸນຫ້ວຍສວດ ເປັນວັດທີ່ສະຫງົບສວຍງາມ ອີກທັງເດັ່ນໃນເລື່ອງສິລະປະ. ແລະ ໃນວັນທີ 25 ເມສາຂອງທຸກປີ ທີ່ວັດແຫ່ງນີ້ ຊາວບ້ານໃນໝູ່ບ້ານກໍຈະມີການຮ່ວມໃຈພ້ອມກັນມາທຳບຸນ ສືບຊະຕາ ແລະ ກິນອ້ອພະຍາ. ແສງຂອງພະອາທິດອາດລັບໄປ, ແຕ່ແສງແຫ່ງສັດທາຍັງຄົງຢູ່. ແມ້ຄູບາຄຳຫຼ້າຈາກໄປແລ້ວ, ແຕ່ຄຳສອນຂອງທ່ານຍັງສ່ອງນຳທາງ. ອົງພະທາດແຫ່ງນີ້ໄມ່ໃຊ່ພຽງສະຖານທີ່, ຫ ຫາກແຕ່ເປັນສັນຍະລັກຂອງຈິດວິນຍານ ແລະ ແຮງສັດທາ, ເປັນເຄື່ອງເຕືອນໃຈໃຫ້ຜູ້ທີ່ມາສັກກາລະວັດພະທາດຂຸນຫ້ວຍສວດແຫ່ງນີ້ ກ້າວເດີນບົນເສັ້ນທາງແຫ່ງບຸນ.